ବୁଢ଼ା? ଏଜ୍ ଖଣେ କେନ୍ତା କେନ୍ତା ଲାଗୁଛେ ହୋ ବୁଢ଼ୀ। ଇ ମା, କେଁ ହେଲ ଯେ ହୋ? କେଁ ହେଲା ବଲସ? ହଏ। ବସି ବସି ହେନ୍ତା ଲାଗୁଛେ ହୋ ବୁଢ଼ୀ। ଏ, କାଲକେ ଜୁନାଗଡ଼ ବଜାର ମାଛ କିଲେ ଘେନି ଆନବ ଯତେ ନେ ହୋ। କେଁ ହେଲା? କାଲକେ ଜୁନାଗଡ଼ ବଜାର। ଆରେ ବୁଢ଼ୀକେ, ଖଡ଼ି ନାଇଁ କି ପାଞ୍ଜି ନାଇଁ, ପଇସା ନାଇଁ କି ପତର ନାଇଁ, ମାଛ ଖାଇବାକେ ମନ କରୁଛେ ବୁଢ଼ୀ। ଇ ମା, ଏ, ଗଡରେଜ ନେ ତ ଥାକ ଥାକ କରି ରଖିଛ। ମୋକେ ଚାବି ଦେଲେ ସିନା ମୁଇଁ କାଢ଼ି କରି ବଜାର ଯେତି। ହେ ପଏତା ନେ ତ ବାନ୍ଧି କରି ଲୁକେଇଛ ହୋ ବୁଢ଼ା। ଏ ବୁଢ଼ୀ, ନାଇଁ ବାନ୍ଧଲେ ଇଟା ହଲ ହଲାବ କେ କାନେ ନେ। ସୁକେ ହଲ ହଲଉଛ ବଲ। ଏ ବୁଢ଼ୀ। ହଁ। ସେ ନାତି ପିଲା କାଇଁ ଗଲା? ସେ ନାତି ମୋର୍ ପଚ୍ ପଚ୍ ତ ଉଥିଲା, କିଏ ଜାନେ ମା କେନେ ଗଲା ଯେ। କାଇଁ ସେ ଗଲା? ଏ ନାତି, କାଇଁ ଗଲୁ? ତୋର ଅଜା ଡାକୁଛେ, ଆ। ଆରେ ଟିଙ୍ଗାଲୁ। ରେ ଟିଙ୍ଗାଲୁ। ଅଜା ମେଛାଲୁ। କାଁ କରୁଥିଲୁ ବେ ତୁଇ ଏତ୍କି ବେଲ୍? ମୁଇଁ ତ ଆସୁଥିଲି ନା ଅଜା। ହେ ରଜା ଘରେ ଛେକନି ଆର୍ ମୋକେ ଘାଟି ଦେନେ। କେନ୍ତା? କେନ୍ତା ବେଲେ କେଁ କାଜେ ଯେ ବୁଆ, ତମ ଘର ସବୁ ପରିବାର ଆସବ ବେନେ। ଏ ବୁଆ। ବୁଝବେ କି କେଁ ଯେ ମୁଇଁ ନାଇଁ ଜାନେ। ଏ ଟିଙ୍ଗାଲୁ। ଏ ବେରବେରା ରଜା। ଇ ନାତି ରୋଡେ ଖେଲୁଥିଲା, ହେ ରଜା ଘର ଗାଡ଼ିକେ ଢେଲ ଢୁଲା ନି ମାରି ତୁ। ଏ ରେ ଟିଙ୍ଗାଲୁ। ମୁଇଁ ନାଇଁ ଜାନେ ବୁଆ। ଯେନ୍ତା କରିବି ଜଲଦି ଆସ ବେନେ। ଏ ବୁଢ଼ୀ। ହଁ। କେନ୍ତା କରମୁ ହୋ? ଚାଲ ହୋ, ଯେଇ ଦେଖୁଁ। ବଡ଼ା ଦିନ ପରେ ଏଡ଼େ ବଡ଼ ସୁଯୋଗ ଗୋଟେ ମିଲିଛେ। ଏ ଅଜା। କେଁ ହେଲା ଯେ ଡାକ ଦେଇଛନ୍, ଚାଲ ବୁଝି କରି ଆସୁଁ। ବୋଲୁଛେ ଶୁନ ତା। ଅଜା, ମୋକେ ତ ମାଇ ନେଇ ଦିନା। କେଟା? ଗୁଟେ ବାଟେ ଦେଲା ଆର୍ ଗୁଟେ ବାଟେ ନି ଦିନା। କେଟା ରେ ସରଲା ଟିଙ୍ଗାଲୁ? ଚୁମା। ବୁଆ ଗୋ, ଚୁମା ବି ଦେସି ବଲ। ମାଇ ଦେସି ସବୁଦିନ। ଏ ହୋ ବୁଢ଼ୀ। ହଁ। ଇଟା ଶିଖଉଛ? ଏ ବୁଢ଼ା, ଏ ବନୁ ନି ଶିଖବା ବେଲେ ଇ ନାତି ଆର୍ କେବେ ଶିଖବା କହ ତୁ? ଏ ଅଜା, ମୋକେ କେନ୍ତା କେନ୍ତା ଲାଗୁଛେ। କେନ୍ତା ଲାଗୁଛେ ଟିଙ୍ଗାଲୁ? ଉଠୁଛେ ପଡୁଛେ ଛାତି ମୋର ଆଇ ଗୋ, ଉଠୁଛେ ପଡୁଛେ ଛାତି। ଗଲା ରାତି ଆମ ଆଇ ଖଟେ ଦେଲା ମୁତି ଯେ, ଉଠୁଛେ ପଡୁଛେ ଛାତି ମୋର ଅଜା, ଉଠୁଛେ ପଡୁଛେ ଛାତି। ଏ ହୋ ବୁଢ଼ୀ। କେଁ ହେଲା ହୋ? ତମେ ମୁତୁଛ? ଏ, ପେନ୍ ଗୋଟେ ଗିଲାସ ରଖିଥିଲି ଖଟ୍ ତଲେ, ଢାଲି ହେଲା ଯେ ହେଟା ମୁତି ଦେଲ ବୋଲୁଛେ। ଏ ଟିଙ୍ଗାଲୁ ଠକୁଛେ ଏନ୍ତା ହେଲେ। ଏ ଅଜା, ହେ ଦେ କୁକୁର ହଗୁଛେ। ବେ, କେନ୍ ବାଟେ ହଗବା? ଏ ଦେ, ଦେଖ ନି। ଏ ହୋ ବୁଢ଼ୀ, ତମେ ଦିନ ବେଲା ଲାଲଟିନ୍ ଦେଖୁଛ ନେ? କେଁ ହେଲା ହୋ? ବେଲେ କାଁ କରୁଛ? କୁକୁର ହଗୁଛେ। କୁକୁର ହଗୁଛେ ବୋଲେ ହଏ। କଞ୍ଚା ପଏନ୍ ଦାବୁଛ ନାତି ଆର୍ ତମେ ନେ? ହେନ୍ତା ନାଇଁ ସେ ହୋ ବୁଢ଼ା। କେନ୍ତା ସେ? ଏ, ବେଲ୍ ଉଛୁର ହେଲାନ। ଚାଲ ରଜା ଘରେ ଯାଇ ଦେଖୁଁ। କେଁ ହେଲା ଡାକ ଦେଲେ କିଏ ଜାନେ ମା? ଯିମୁ କେଁ? ହଏ। ଯିମା ହେନ୍ତା ହେଲେ। ଚାଲ, ଚାଲ। ଏ ବୁଢ଼ୀ ଚାଲ୍ ଯିମା ବୁଲି ରେ ରଜା ଘରକେ। ଏ ବୁଢ଼ୀ ଚାଲ୍ ଯିମା ବୁଲି ରେ ରଜା ଘରକେ। ଦେରି ନାଇଁ କରି ବଚକା ଫେଣା ଧରି, ଦେରି ନାଇଁ କରି ବଚକା ଫେଣା ଧରି। ଜଲଦି ଯିବା କରି ଖୁଚ ହୋ। ଖୁଚ ହୋ ନା, ଟିକେ ଖୁଚ। ଏ ବୁଆ, ଇ ବୁଢ଼ାଟା ପୁନି ଖୁଚବି, ଖୁଚବି, ନାତିନଟା ପୁନି ଖୁଚବି କେ? ନାଇଁ ଖୁଚଲେ ହେବା କେ? ସେବା କରିଥିବ ତ ଖାଇବ ଅରନ୍। ବନେ ବଲସ। ଆରୁ? ଚାଲ, ଚାଲ, ଯେଇ ଦେଖୁ ରଜା ଘରେ। ଯିବା ହେନ୍ତା ହେଲେ। ଚାଲ ହୋ। ଚାଲ।